ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ସବକୁ ସ୍ୱାଗତ କୋଶଲି ଏଜୁକେଟର ଚ୍ୟାନେଲରେ। ଫ୍ରେଣ୍ଡସ୍, ଆଜି ପଢ଼ମା ଆମେ ଅନୁଶୀଳନୀ 1ର Bର 4 ନମ୍ବର, XI ଆଉ XII। ଠିକ୍ ଅଛେ ଫ୍ରେଣ୍ଡସ୍, ତ ଚାଲ, XI number କାଣା ଦେଇଛେ? X plus y by 2 minus x minus y by 3 is equal to 8। ହେଲା, ଆଉ ଗୋଟେ ଦେଇଛେ x plus y by 3 plus x minus y by 4 is equal to 11। ତ ଫ୍ରେଣ୍ଡସ୍, ଇଟା ଆମକୁ ସମାଧାନ କରବାର ଅଛେ। ତ ଚାଲ ସମାଧାନ କରମା। ତ ଦେଖ ଫ୍ରେଣ୍ଡସ୍, ଏଟାକେ ସିମ୍ପ୍ଲିଫାଏ କରମା କେନ୍ତା ହିସାବେ? ଫାର୍ଷ୍ଟ ଇ ସମୀକରଣକେ, ତ ଇ 2 ଆଉ 3ର ଲସାଗୁ, ଠିକ୍ ଅଛେ ଫ୍ରେଣ୍ଡସ୍। ଲସାଗୁ ଆଉ ଗସାଗୁ ଯଦି ନାଇଁ ଜାନବା ବୋଲେ କମେଣ୍ଟ ସେକ୍ସନରେ ଜଣ, ମୁଇଁ ସିଓର ଲସାଗୁ ଆଉ ଗସାଗୁ ବିଷୟରେ ଭିଡ଼ିଓ ବନେଇଦେମି, ଠିକ୍ ଅଛେ। ତ 2 ଆଉ 3ର ଲସାଗୁ କେତେ ହେବା ଫ୍ରେଣ୍ଡସ୍? 6, ଠିକ୍ ଅଛେ। 6 ଯଦି ଲସାଗୁ ହେଲା, ତ ଏଟାକେ ଆମେ କାଣା କରମା? ଏଟାକେ ସମାଧାନ କରବା ଲାଗି ଇନୁ ହେଇଯିବା 3 ଇଣ୍ଟୁ x plus y, ତାପରେ ମାଇନସ୍ ଚିହ୍ନଟେ ଦେନୁ। ଆଚ୍ଛା, 3ଟା କାଏଁଥି ଲାଗି ଲେଖନି ଫ୍ରେଣ୍ଡସ୍? ଦେଖ, ଇନୁ ଗୋଟେ ଫର୍ମୁଲାଟେ ଅଛେ, ହେଲା, ମାନେ କାଣା? ଦେଖ, ଲସାଗୁ ନାନୁ, ଲସାଗୁକେ ଇ ହରରେ ହରଣ କର୍ମା, ଭାଗଫଳ ଯେନ୍ଟା ହେବା ସେଟାକେ ଇତାର ସାଙ୍ଗେ ଗୁଣନ କର୍ମା। ତ କାଣା, ଯେହେତୁ 6 ନାନୁ ଲସାଗୁ, ଲସାଗୁ ହେଲା 6, 6କେ 2 ସାଙ୍ଗେ ଯଦି ହରଣ କରୁଛୁଁ ବୋଲେ କେତେ ହେବା ଫ୍ରେଣ୍ଡସ୍? 3 ହେବା। ତାପରେ 3କେ ଇ ସାଙ୍ଗେ ଗୁଣନ କର୍ମା। ସେନ୍ତା ହିଁ ମାଇନସ୍ କନୁ, ତାପରେ 6କେ 3 ସାଙ୍ଗେ ଯଦି ହରଣ କର୍ମା, କେତେ ହେଇଯିବା? 3 ସାଙ୍ଗେ ହରଣ କଲେ 2 ହେବା। ତ 2 ଇଣ୍ଟୁ x minus y, ବୁଝିହେଲା? Is equal to 8 or implies that solve କର୍ମା ବୋଲେ କେତେ ହେବା ଫ୍ରେଣ୍ଡସ୍? ଏଟା ହେଇଯିବା 3 into x plus 3 into y minus 2 into x plus 2 into y, ବୁଝିହେଲା? ତାପରେ is equal to ଏଟା ହେଇଯିବା 848, ଠିକ୍ ଅଛେ, 848। ତାପରେ କର୍ମା ଫ୍ରେଣ୍ଡସ୍, ଏଟା ଏତ୍କି ଗଲା। ତାପରେ ଅର୍ ଇମ୍ପ୍ଲାଇଜ୍ that କେତେ ହେଇଯିବା? 3x minus 2x କେତେ ହେଇଯିବା? x, ହେଲା, ପ୍ଲସ୍ 3y plus 2y, ଏଟା କେତେ ହେଇଯିବା? 5y is equal to 48। ବୁଝିହେଲା ଫ୍ରେଣ୍ଡସ୍? ଏଟା ପାଇଗନୁ ପହଲା ଇକ୍ୱେସନ୍, ହେଲା। ତାପରେ ଏଟା ନେମା ଆଉ ସେକେଣ୍ଡ ଇକ୍ୱେସନ୍ ବାହାର କର୍ମା। ତ କେତେ? X plus y by 3 plus x minus y by 4 is equal to 11, ହେଲା। ଅର୍ ଇମ୍ପ୍ଲାଇଜ୍ that କେତେ ହେଇଯିବା ଫ୍ରେଣ୍ଡସ୍ ଏଟା? ଏଟାର ଲସାଗୁ କେତେ ଯିବା? ଏଟା ହେଇଗଲା 12, ଠିକ୍ ଅଛେ। ତ ଏଟା ହେଇଯିବା 4 into x plus y plus 3 into x minus y, ହେଲା, is equal to 11। ବୁଝିହେଲା? ତାପରେ ସମାଧାନ କର୍ମା ବୋଲେ କେତେ ପାଇବା ଫ୍ରେଣ୍ଡସ୍? 4x plus 4y plus 3x minus 3y is equal to 12 ଗୁଣନ 11 କର୍ମା ବୋଲେ କେତେ ପାଇବା ଫ୍ରେଣ୍ଡସ୍? 12 ଗୁଣନ 11, ଏଟା ପାଇବା ଆମେ 132। ବୁଝିହେଲା? ତାପରେ ଅର୍ ଇମ୍ପ୍ଲାଇଜ୍ that କାଣା କର୍ମା? 4x ଆଉ 3x, ଏଟା କେତେ x ହେଇଯିବା? 7x। ତାପରେ ପ୍ଲସ୍ 4y ଆଉ ମାଇନସ୍ 3y, ଏଟା ହେଇଯିବା y, ହେଲା, is equal to 132, ହେଲା। ଏଟା ହେଇଗଲା ଇକ୍ୱେସନ୍ 2, ଠିକ୍ ଅଛେ। ଇକ୍ୱେସନ୍ 1 ଆଉ ଇକ୍ୱେସନ୍ 2 ପାଇନୁ। ଇକ୍ୱେସନ୍ 1 କେତେ? ଏତେ, ଆଉ ଇକ୍ୱେସନ୍ 2 ହଉଛି ଏତେ। ବୁଝିହେଲା? ତ ଇହାଦେ କାଣା କର୍ମା ଫ୍ରେଣ୍ଡସ୍? ସମୀକରଣ 1 ଗୁଣନ ଆମେ କରିଦେମା 7, ଠିକ୍ ଅଛେ। ତ 7 ଯଦି ଗୁଣନ କର୍ମା ବୋଲେ କେତେ ହେଇଯିବା ଫ୍ରେଣ୍ଡସ୍ ଏଟା? 7x plus 5 7ତା 35y is equal to, ଆମେ ଯଦି ଇନ ଗୁଣନ କର୍ମା କେତେ? ଇନ 48 ଇଣ୍ଟୁ 7 କର୍ମା ବୋଲେ ଆମେ ପାମା, ଏଟା ପାମା 336, ଠିକ୍ ଅଛେ। ଏତେ ପାଇଲା। ତାପରେ ସମୀକରଣ 2 ଗୁଣନ କେତେ କର୍ମା? 1, ହେଲା। ତ ଏଟା ହେଇଗଲା 7x plus y is equal to 132। ଏତେ ପାଇନୁ। ତ ଏଟା ମାଇନସ୍ ହେଇଗଲା, ଏଟା ମାଇନସ୍ ହେଇଗଲା, ଏଟା ବି ମାଇନସ୍ ହେଇଗଲା। ତ ଏଟା କ୍ୟାନସେଲ୍ ଆଉଟ୍ ହେଇଗଲା, ହେଲା। ତାପରେ ଏଟା କେତେ ହେଇଗଲା ଫ୍ରେଣ୍ଡସ୍? 34y is equal to, ଏଟା ଯଦି କଟାଣ କର୍ମା ବୋଲେ କେତେ ପାମା ଫ୍ରେଣ୍ଡସ୍? 204। Or implies that y is equal to ପାଇମା ଆମେ 204 divided by 34, ହେଲା। ଯେନ୍ଟା କି କେତେ ହେସି ଫ୍ରେଣ୍ଡସ୍? 6। ବୁଝିହେଲା? 204କେ ଯଦି ଆମେ ଡିଭାଇଡ୍ କର୍ମା 34 ସାଙ୍ଗେ, ତ ଆମେ ପାଇମା କେତେ ଆନ୍ସର? 6। ହେଲା? ତାପରେ ଲେଖ୍ମା ଇନ, y ର ମାନକୁ ସମୀକରଣ 1 କିମ୍ବା 2ରେ ପ୍ରୟୋଗ କର୍ମା। ଠିକ୍ ଅଛେ? ସମୀକରଣ 1ରେ ପ୍ରୟୋଗ କରୁ, 1ରେ ପ୍ରୟୋଗ କଲେ କେତେ ପାମା ଫ୍ରେଣ୍ଡସ୍? ଯଦି 1ରେ ପ୍ରୟୋଗ କର୍ମା ବେଲେ, ତ 1 ନମ୍ବର ସମୀକରଣଟା କେତେ? ଏତେ। ତ x plus 5 into y ଟା କେତେ ଫ୍ରେଣ୍ଡସ୍? 6। ତାପରେ is equal to 48। ବୁଝିହେଲା? ଅର୍ ଇମ୍ପ୍ଲାଇଜ୍ that x plus ଏଟା କେତେ? 530 is equal to 48, or implies that x is equal to କେତେ ହେଇଯିବା ଫ୍ରେଣ୍ଡସ୍? 48 ମାଇନସ୍ 30, ମାନେ କେତେ ହେଇଯିବା? ଏଟା ହେଇଗଲା 18। ବୁଝିହେଲା? ମାନେ x ର ମୂଲ୍ୟ ପାଇନୁ ଆମେ 18। ଅତଏବ ନିର୍ଣ୍ଣେୟ ସମାଧାନ x comma y is equal to x ଆମେ କେତେ ପାଇନୁ? 18, ଆଉ y ଆମେ କେତେ ପାଇନୁ ଫ୍ରେଣ୍ଡସ୍? 6। ଏଟା ହେଇଗଲା ଆନ୍ସର। ଚାଲ ଫ୍ରେଣ୍ଡସ୍, ନେକ୍ସଟ ନମ୍ବର କର୍ମା। ତ ଫ୍ରେଣ୍ଡସ୍, XII number question ଦେଇଛେ, x by a is equal to y by b, ଆଉ ଗୁଟେ ଦେଇଛେ ax plus by is equal to a square plus b square। ତ ଚାଲ ଫ୍ରେଣ୍ଡସ୍, ସମାଧାନ କର୍ମା। ଯଦି ଇଟାକେ ଆମେ ଆଉ ଟିକେ ସିମ୍ପ୍ଲିଫାଏ କର୍ମା, ତ ଏଟା କେତେ ହେଇଯିବା ଫ୍ରେଣ୍ଡସ୍? b କେ ଇତାର ସାଙ୍ଗେ ଗୁଣନ କରିଦଉଁ, ଆଉ ଏଟାକେ ଇତାର ସାଙ୍ଗେ ଗୁଣନ କରିଦଉଁ। ତ କେତେ ହେଇଯିବା friends? bx is equal to ay। ହେଲା? ଏତେ ପାନା। ଅର୍ ଇମ୍ପ୍ଲାଇଜ୍ that ଆମେ ଯଦି ବାହାର କର୍ମା ଏଟାକେ bx ଆଉ ଏଟାକେ ଆର ସାଇଡ୍କେ ଧରି ଆସୁଁ, ତ ay is equal to 0। ବୁଝିହେଲା? ତାପରେ ଏଇ ସମୀକରଣକେ ଦେଇଦେମା ଆମେ 1 ନମ୍ବର ସମୀକରଣ। ଠିକ୍ ଅଛେ? ସେନ୍ତା ଏଖା 2 ନମ୍ବର ସମୀକରଣ କେତେ ଦେଇଛେ? ଏଟା ଦେଇଛେ। ତ ଏଟା 2 ନମ୍ବର ସମୀକରଣ ଏଖା ନେଇଯିମା। ଠିକ୍ ଅଛେ? ତାପରେ ଇହାଦେ କାଣା କର୍ମା? ଇନ କାଣା କର୍ମା? ସମୀକରଣ 1 ଗୁଣନ କରିଦେମା b, ହେଲା? 1ରେ b କେ ଗୁଣନ କର୍ମା। ତ b ଯଦି ଗୁଣନ ହେଇଗଲା ବେଲେ କେତେ ହେଇଯିବା ଫ୍ରେଣ୍ଡସ୍? ଏଟା ହେଇଯିବା b square x minus aby is equal to 0, ହେଲା? ଆଉ ସମୀକରଣ 2 ଗୁଣନ a କରିଦେମା, ହେଲା? a ଯଦି କର୍ମା ଇନ, ତ ଇନ କେତେ ହେଇଯିବା ଫ୍ରେଣ୍ଡସ୍? a square x, ହେଲା? ତାପରେ plus aby is equal to a square plus b square into a square plus b square into a। ବୁଝିହେଲା? ତାପରେ ଏଟା କାଣା ହେଇଯିବା? କ୍ୟାନସେଲ୍ ଆଉଟ୍ ହେଇଯିବା। Minus aby plus aby cancel ହେଇଯିବା। ତାପରେ କେତେ ବଚଲା ଫ୍ରେଣ୍ଡସ୍ ଆମର ପାଖେ? ଯଦି ଇନୁ ଆମେ, ହଁ, b square plus କେତେ? b square x plus a square x, ଠିକ୍ ଅଛେ? ତାପରେ is equal to ଇନ କେତେ ପାନା? a square plus b square into a, ହେଲା? ତାପରେ ଅର୍ ଇମ୍ପ୍ଲାଇଜ୍ that ଇନ ଯଦି x ଟେ କମନ୍ ଆନୁ, ହେଲା, ତ କେତେ ହେଇଯିବା friends? a square plus b square, a square plus b square, ହେଲା? ମୁଇଁ ଟିକେ ଉଲ୍ଟା ଲେଖିଦେନି ଏଟାକେ, ହେଲା? Is equal to କେତେ ପାମା ଇହାଦେ? a square plus b square into a, or implies that ଏଟା ଏଟା କଟିଗଲା, କ୍ୟାନସେଲ୍ ଆଉଟ୍ ହେଇଗଲା। ତ କେତେ ବଚଲା friends? x is equal to a। ବୁଝିହେଲା? ତ ଆମେ x is equal to a ପାଇନୁ। ତ ତାପରେ ଲେଖମା, x ର ମାନକୁ ସମୀକରଣ 1 କିମ୍ବା 2ରେ ପ୍ରୟୋଗ କର୍ମା। ଠିକ୍ ଅଛେ? 1ରେ ପ୍ରୟୋଗ କଲେ କେତେ ପାମା ଫ୍ରେଣ୍ଡସ୍? 1ରେ ଯଦି ପ୍ରୟୋଗ କର୍ମା ବୋଲେ, 1ରେ ପ୍ରୟୋଗ କର୍ମା, ତ x ର ମାନକୁ b into x, x ଟା କେତେ? x a ପାଇଛୁଁ, a, ହେଲା? ତାପରେ ମାଇନସ୍ କେତେ ଅଛେ ଫ୍ରେଣ୍ଡସ୍? 1 ନମ୍ବର ସମୀକରଣଟା ay is equal to 0, or implies that କେତେ ପାମା? ay is equal to b into a, ହେଲା? ତ or implies that y is equal to କେତେ ହେଇଯିବା friends? b into a divided by A ହେଇଯିବା। ତ ଅର୍ ଇମ୍ପ୍ଲାଇଜ୍ that କେତେ ହେଇଯିବା? Y is equal to A, A cancel ହେଇଗଲା, ତ B ଆମେ ପାଇଲୁ। ତ ଅତଏବ ନିର୍ଣ୍ଣେୟ ସମାଧାନ x comma y is equal to, x କେତେ ପାଇଛୁ ଫ୍ରେଣ୍ଡସ୍ ଆମେ? X ଆମେ ପାଇଥିନୁ A, x ପାଇନୁ A ଆଉ y ପାଇନୁ B। ଏଟା ହେଇଗଲା ଆନ୍ସର। ଆଶା କରୁଛେଁ ଫ୍ରେଣ୍ଡସ୍, ଭିଡିଓଟା ଭଲ୍ ଲାଗିଥିବା। ଯଦି ଭିଡିଓ ଭଲ୍ ଲାଗଲା, ଚ୍ୟାନେଲକେ ସବସ୍କ୍ରାଇବ୍, ଭିଡିଓକେ ଲାଇକ୍ ଆଉ ତାର ସାଙ୍ଗେ ସାଙ୍ଗେ ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ ସେୟାର କରବାଟା ବିଲକୁଲ ବି ନାଇଁ ଭୁଲବା। ସୋ ଫ୍ରେଣ୍ଡସ୍, ଆଜି ଲାଗି ବାସ୍ ଏତେ ଥାଉ। Bye bye.